ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂໍດັງເສງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 7 ເດືອນທັນວາ 2025 ນະຄະເນາະ. ຕອນດານໃນລາຍການຂ່າວຄາດຕອນໃນ ຕຽວຕັ້ງຂ່າວງາວກ່ຽວກັບເລື່ອງສຶກມານ ແລະ ສຶກລອຍ TNLA ເຂົາ ຊຶ່ງເປັນປາງຕຶກກັນຮ້າວແຮງທີ່ໜອງຂຽວ. ວັນດຽວກ້ວຍໃນ ຝ່າຍສຶກມານເອົາໝາກກ້ອງປ່ອຍໃສ່ TNLA ເຂົາຫົກລູກນະຄະ. ຕຽວຕັ້ງຂ່າວງາວ ເງົາລາຍປາງຕຶກທີ່ໜອງຂຽວໃນ ເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ໄດ້ຮູ້ຊ້ຳຂ່າວວ່າ ສຶກມານ ແລະ ສຶກລອຍ TNLA ເຂົາໃນ ຂຶ້ນສືບເປັນປາງຕຶກກັນຮ້າວແຮງທີ່ຕ້ອງຄຳໜອງຂຽວ ເມືອງໃຕ້ປະຖອງນັ້ນເສຍແລະ ວັນດຽວກ້ວຍສຶກມານປ່ອຍໝາກກ້ອງໃສ່ຫົກລູກນະຄະ. ຝ່າຍຂ່າວໃນພື້ນທີ່ເຂົາວ່າ ທີ່ຕັບ 902 ຕ້ອງຄຳນັ້ນກໍເປັນປາງຕຶກກັນຢູ່ ຕັ້ງວັນໜອງແລງນັ້ນຊ້ຳ ສຶກມານມາປ່ອຍໝາກກ້ອງຫົກລູກວ່າໃນ. ສຶກມານໂທຊຶກຮອດເຖິງໜອງແລງ ຮິມວຽງໜອງຂຽວນັ້ນ ປັກຕັບໃນກ້ອງໝູນເຈົ້າ ແລະ ທີ່ໂຮງຮຽນໃນວັນນັ້ນວ່າໃນຄະ. ເປີດຕາກຸມຖິ້ງໄລ່ຂຶ້ນວຽງໜອງຂຽວນັ້ນເສຍແລະ ສຶກມານໂທຊຶກຂຶ້ນຕັ້ງອຸໝາກຕີ ແລະ ຕ້ອງຄຳນັ້ນຮ້າວແຮງນະຄະເນາະ. ໃນວັນທີ 28 ແລະ ໃນວັນທີ 29 ເດືອນທັນວາ 2025 ປົນມານັ້ນ ແຂຢູ່ປານກາງເສຍແລະ ສຶກລອຍ PSLF TNLA ແລະ ທັງສຶກມານອຸບໂອ້ກັນທີ່ກຸນໝິງ ເມືອງແຂ ຕາກຶດຕຶກ. ພາຍຫຼັງສຶກມານຕຸກຍ້ອນຄືນໜອງຂຽວ ຈອກແມ່ ສີເປາະ ເມືອງກຸດ ເມືອງມິດ ອັນສຶກລອຍເຂົາກຸມກຳໄວ້ນັ້ນຢູ່ນະຄະ. ຝ່າຍສຶກລອຍອຳຍອມຮັບໄລ່ເຂົາດຸຍ້ອນສຶກມານ ແລະ ສຶກມານເອົາຕັບກາງຫາວປ່ອຍໝາກໃສ່ວຽງໜອງຂຽວ ຈອກແມ່ ເມືອງກຸດ ເຈີນັ້ນຕາ 10 ປອກ ຄົນເມືອງຕາຍຊ້ຳໜຶ່ງເກາະ ບາດເຈັບສີ່ເກາະວ່າໃນຄະ. ເຈົ້າສຶກຕາປານລາ ຜູ້ນຳໃນສອງ TNLA ກໍລາດວ່າ ໃນປາງອຸບໂອ້ ອຳໄດ້ຂໍ້ຕົກລົງສັງ ແລະ ຕື່ນເຕເປັນປາງຕຶກແທງຢູ່ ໃຫ້ຄົນເມືອງພັງຢູ່ພັງກິນກັນນະຄະ. ເລີຍເຊັ່ນນັ້ນ ເມື່ອໃນວັນທີ 6 ຄາວຍາມຫົວຄ່ຳນັ້ນກໍ ຝ່າຍສຶກມານເຂົ້າຕຶກຊິມໄລ່ຕັບຂາມຕຶກ TNLA ທີ 1 ອັນຢູ່ໄວ້ທີ່ບ້ານຕ້ອງຄຳ ເຈວຽງໜອງຂຽວນັ້ນນະຄະ. ໄດ້ຮູ້ວ່າໃນປາງຕຶກນັ້ນ ສຶກມານບາດເຈັບເກາະໜຶ່ງ ແລະ ຕັ້ງຝ່າຍ TNLA ເຂົາຊ້ຳລູກຕາຍສອງເກາະ ສຶກມານຊິມໄລ່ກອງ AK47 ໜຶ່ງເລົາ ແມັກກອງໂຮມປະດັງໝາກແຕກເຊີແລະວ່າໃນຄະ. ເອົາຄະ ໃນກໍເປັນເງົາລາຍສຶກມານ ແລະ ທັງ TNLA ເຂົາຕຶກສືບເປັນປາງຕຶກກັນຮ້າວແຮງທີ່ໜອງຂຽວນະຄະ. ທີ່ໄດ້ວ່າພາຍຫຼັງຂອງສຶກມານເຂົາໃນໃຊ້ກູລອກລາຍນະຄະ ເປີດຕາຕຶກຊິມເອົາໄລ່ຄືນໃນພື້ນທີ່ອັນເຂົາຕົກຊຸມກວ່າເຊີນັ້ນນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງພາຍຫຼັງສຶກມານສືບຍຶດຄາວຍາມກຶດຕຶກຕໍ່ເຖິງເດືອນທັນວາເສັງເສຕະ ສຶກມານຍັງຕຶກສືບເອົາເຮືອບິນປ່ອຍໝາກໃສ່ TNLA ພາຍຕົກເມືອງງໍຢູ່ນະຄະ. ຂອງສຶກມານເຂົາໃນໄລ່ປືນເຜົາວ່າ ໜັງຫືເຕສືບເຮັດສ້າງການປົກປ້ອງຄືນ ໃນພື້ນທີ່ອັນຍາເພແຜ່ນດິນໄຫວໃນນັ້ນເສຍແລະ ສືບຍຶດຄາວຍາມກຶດຕຶກມັນແທ່ງ ແຕ່ໃນວັນທີ 6 ເດືອນທັນວາ ຕໍ່ໄປເຖິງໃນວັນທີ 31 ເດືອນທັນວາໃນເສັງໃນເສຍແລະ ເມື່ອວານເມື່ອຊືນໃນກໍມີເຮືອບິນຕຶກສຶກມານບິນເຂົ້າມາປ່ອຍໝາກລົງໃສ່ຕັບບັງເຊົາປະລອງ TNLA ທີ່ໃນກິ່ງແພ ເຈວຽງເມືອງງໍ ເຈດອນຈອກແມ່ ໄດ້ຮູ້ຈ້ອມໜັງໃນ. ກ້ວຍກາເມື່ອສຶກມານເຂົາອຳໄປປືນເຜົານັ້ນ ໃນວັນທີ 5 ເດືອນທັນວາ 2025 ໃນ ຕອນໃນຄາວຍາມກາງໃນນັ້ນ ມີເຮືອບິນຕຶກຂອງສຶກມານບິນເຂົ້າກວ່າເອົາໝາກປ່ອຍໃສ່ຕັບ TNLA ອັນມີທີ່ຮິມບ້ານກອນຈະລານ ໃນເຈວຽງກິ່ງເພ ເຈວຽງເມືອງງໍ ເຈດອນຈອກແມ່ ອັນຕັບສຶກປະລອງ TNLA ເຂົາກຸມກຳໄລ່ໄວ້ເຊິ່ງນັ້ນນະຄະ. ຄົນເມືອງໃນພື້ນທີ່ວຽງເມືອງງໍເກາະໜຶ່ງລາດແນວ່າ ໃຈເຂົາມາປ່ອຍໝາກໃສ່ ເມື່ອຄາວຍາມກາງໃນ 9 ໂມງໃນຄະ ໃນແກ່ບ້ານກອນຈະລານ ແລະ ບ້ານຄຶມ ພາຍຕົກວຽງເມືອງງໍນັ້ນຄະ. ຕັ້ງນັ້ນອຳມີສາຍຝົນ ແລະ ລອງຕຸ້ມຕື້ໄດ້ກໍອຳໄດ້ຮູ້ຈ້ອມລາດແນໜັງໃນ. ເມື່ອນັ້ນກ້ວຍໜັງເກົ່າ ຕອນຄາວຍາມກາງໃນ 11 ໂມງປາຍນັ້ນກໍ ຂອງສຶກມານເອົາໝາກປ້ອມຕົກໃສ່ຕັບປາງເຊົາກອງດົງເກົ່າສຶກມານລູກໜຶ່ງ ແລະ ທີ່ເໜີຕາງຫຼົງຮິມຕາງແພນັ້ນລູກໜຶ່ງ ຄົນໄດ້ກໍອຳໄດ້ບາດເຈັບລູກຕາຍສັງ ໄດ້ຮູ້ຈ້ອມຄົນເມືອງໃນພື້ນທີ່ລາດແນໜັງໃນ. ຂອງສຶກມານ ແລະ ຈຸມເມືອງດີເຂົາປືນເຜົາກຶດຕຶກກັນໄວ້ຊົ່ວຄາວ ເມື່ອໃນເດືອນເອເປີປົນມານັ້ນເສຍດາ ພາຍຫຼັງຂອງສຶກມານເຂົາໄດ້ກໍຕັ້ງຕຶກສືບເອົາເຮືອບິນປ່ອຍໝາກ ໃນພື້ນທີ່ອັນຈຸມສຸວະດີ PDF ເຂົາກຸມກຳໄວ້ອຳທັດ ແລະ ເຮັດໃຫ້ຄົນເມືອງມີລອງຕຸ້ມຕື້ ລູກຕາຍບາດເຈັບຊ້ອມຕັ້ງນຳຢູ່ນະຄະ. ເມື່ອນັ້ນກ້ວຍໜັງເກົ່າ ວາຍເສປາງອຸບໂອ້ໃນແກ່ຂອງສຶກມານ ແລະ ສຶກປະລອງ TNLA ທີ່ຄຸນໝິງເມືອງແຂ ອຳຄືບໜ້າເປັນການມາໄລ່ນັ້ນ ຂອງສຶກມານເອົາເຮືອບິນປ່ອຍໝາກລົງໃສ່ທີ່ໃນເຈວຽງເມືອງກຸດ ໜອງຂຽວ ແລະ ວຽງຈອກແມ່ ອັນສຶກປະລອງ TNLA ເຂົາກຸມກຳໄວ້ນັ້ນເສຍ ໄດ້ເຮັດໃຫ້ທຳມະຍົງ ວັດກ້ອງໝູນເຈົ້າ ແລະ ເຮືອນເຢຄົນເມືອງ ໄດ້ລູກກອຍກວ່າຊ້ອມຕັ້ງນຳ. ຄົນອັນໄດ້ລູກຕາຍບາດເຈັບກໍມີນະຄະ. ເອົາຄະ ໃນກໍເປັນຂ່າວງາວນະຄະເນາະ ພາຍຫຼັງຂອງສຶກມານເຂົາສືບປືນເຜົາ ເຕກຶດຕຶກກວ່າແທ່ງ 1 ເດືອນ ຕໍ່ບໍ່ເຖິງເດືອນທັນວາໃນເສັງວ່ານະຄະ. ກ້ວຍກະວ່າ ພາຍຫຼັງຂອງສຶກມານເຂົາຍັງຕຶກສົ່ງເຄື່ອງບິນຕຶກປ່ອຍໝາກໃສ່ເຮືອນເຢຄົນເມືອງອຳຖາດອຳບາຍ ປ່ອຍໝາກໃສ່ TNLA ເຂົານະຄະ ແລ້ວກໍແຮນສຶກລໍຕຶກ TNLA ເຂົາຮ້າວແຮງຢູ່ນະຄະ. ສືບສຽນແນວເຮົາຄາ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ກົ້ນຫຼອມເຂົ້າເມືອງໄທຕາ 41 ເກາະຍາເຈົ້າໜ້າທີ່ໄທຕີຫຍັບນະຄະ. ຂ່າວການຈະນະບູລີຕຽມບອກວ່າ ເມື່ອໃນວັນທີ 6 ເດືອນທັນວາ 2025 ໃນວ່າ ເຂົ້າຍາມກາງໃນເຈົ້ານັ້ນ ຕັ້ງຝ່າຍເຈົ້າໜ້າທີ່ຫຼາຍຝ່າຍໂຮມກັນເສຍແລ ຕີຫຍັບໄລ່ກົ້ນເມືອງໂຮມຕຸ້ມມ່ານ 71 ເກາະ ອັນລັກຫຼອມເຂົ້າມາໃນເມືອງໄທວ່ານະຄະ. ຍ້ອນເປີສາຍລັບສົ່ງຂ່າວໄວ້ວ່າ ມີແຮງການຜິດໝາຍມີເຕເຂົ້າມາໃນພື້ນທີ່ໃນແລະ ຕັ້ງຝ່າຍເຈົ້າໜ້າທີ່ ຝ່າຍປ້ອງງາມ ຝ່າຍບໍລິຫານ ຝ່າຍດັບຊຶກ ຝ່າຍໂຮມລວມໝູ່ບ້ານ ເຈເວງ ສັງຂະບູລີ ເຈດອນ ການຈະນະບູລີເຂົາ ຫຼາຍຝ່າຍໂຮມກັນເສຍແລ ເອົາໂຮມລວມກວດທັດຈອມເສັ້ນທາງອັນຫຼີທາງເທີມວ່ານະຄະ. ເຖິງມາເຂົ້າຍາມກາງໃນໝອກ 1 ໂມງປາຍນັ້ນ ຮິມເສັ້ນທາງລຽບລານກວດທັດແຈດ ທີ່ບ້ານນ້ຳຄະລິດ ເອີ່ງໜອງລູ ເຈເວງ ສັງຂະບູລີນັ້ນ ໄດ້ຍິນສຽງກົ້ນມໍມາຮິມທາງເທີນ ຕັ້ງຝ່າຍເຈົ້າໜ້າທີ່ເຂົາຈັ່ງອອກໃນໂຕເສຍແລກວດທັດດ້ວຍ ຈັ່ງຊ້ຳໄດ້ຫັນກົ້ນເປັນຜຸງເປັນເກເສ ໄປດ້າງເຂົ້າມາໃນພື້ນທີ່ນະຄະ. ເຈີເຂົາດ້າງເສຍໃນເຕມີຢູ່ 71 ເກາະ ປ້າເຈມຍິງເຈມຊາຍ ອຳມີວັດວາໝາຍຜາງສັງ ເປັນກົ້ນເມືອງມ່ານ ອຳລັດຄວາມໄທນະຄະ. ເຈົ້າໜ້າທີ່ເຂົາຮ້ອງກົ້ນປິ່ນຜາສາມາດຕ້ອງຖາມດ້ວຍຈຶ່ງ ເຈີເຂົາລຸກຕັ້ງວ່ານ້ຳໝໍ້ແກປານ ຜັງເມືອງມ່ານເສຍແລ ເຂົ້າມາທາງພະລາສາມສຸ ເວງສັງຂະບູລີ ອ້າງເຕກວ່າເຫດການໃນເມືອງໄທ ໄດ້ປັນການາຍໜ້າປ່ອຍຈາໜຶ່ງເກາະລະ 15,000 ເຮງ ຕໍ່ບໍ່ເຖິງ 25,000 ເຮງບາດນະຄະ. ນາຍໜ້າເຂົາລຸກເອົາດີແລ່ນດິນ ເອົາລົດເຄື່ອງຕໍ່ຕາງເຂົ້າມາປອກອິດປອກອອກເສຍແລ ມາໄວ້ໃນເທີນ ພ້ອມຕຶກເຕມາເປີກາອັນເຕມາຮັບນັ້ນ ຈັ່ງຍາເຈົ້າໜ້າທີ່ເຂົາຕີຫຍັບວ່ານະຄະ. ທີ່ເມືອງໂຮມຕຸ້ມແນ່ ຍ້ອນເປີບ້ານເມືອງສຸກສັກ ໜ້າການຫາກິນລ້ຽງຕ້ອງຫຍາບພືດ ຂອງສີຊຶກມ່ານຊ້ຳມັກຄັນເກັບຊຶກຕິກໆແລ ຈັ່ງຮ້ອງກັນປາຍເຂົ້າເມືອງ ສ້າງອຳຕໍ່ຊ້ຳຍາທາງຝ່າຍເຈົ້າໜ້າທີ່ເຂົາຕີຫຍັບເຊິ່ງໃນວ່ານະຄະ. ເອົາຄະ ນັ້ນກໍເປັນຜັງຮ່າງແຫ່ງການຢ້ານເມືອງ 71 ເກາະນະຄະ ໄດ້ວ່ານຳເຕໆ ລຸກຕັ້ງຜັງເມືອງມ່ານເສຍແລ ເຂົ້າມາທາງເມືອງໄທນະຄະ. ສືບສຽນແນວຄາ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ໃນຄາວດ້າງ 1 ປີໃນ ຕັ້ງຝ່າຍ NUG ໄດ້ໄວ້ເງິນກາຄອນຕາ 472 ບິລຽນປາຍນະຄະ. ເມື່ອໃນວັນທີ 5 ເດືອນທັນວາ 2025 ລົງປອງຈຶ່ງໂຈຂ່າວ NUG ປືນເຜົາອອກກວ່າເປັນທາງການວ່າ ໃນຄາວດ້າງປີ 2024 ປີດຽວກ້ອຍລຸກທີ່ເກັບເອົາຄອນໝໍ້ຫີນແຮ່ ທາງແສງ ແລະ ຄອນປ່າໄມ້ໃນໜ້າທີ່ອັນເຂົາກຸ້ມກຳໄດ້ ເຊິ່ງນັ້ນເສ ໄດ້ໄວ້ເງິນມ່ານຕາ 472 ບິລຽນປາຍ ແລະ ຄຳໝອກ 17 ຈ້ອຍວ່ານະຄະ. ຕັ້ງນຳຄຳອັນລົງປອງຈຶ່ງໂຈຂ່າວ NUG ໄດ້ໄວ້ນັ້ນ ພໍນັບຂັນຄຳໃນເມືອງມ່ານ 1 ແກັບໝອກ 60 ແສນ ຈຶ່ງທັງໝົດກຶ່ງກັນຕັ້ງເງິນມ່ານຕາ 10 ບິລຽນນະຄະ. ພ້ອມລົງປອງຈຶ່ງໂຈຂ່າວແຕ່ປັນການອຸບເປິງໃນປີ 2023 ເດືອນໂນເວັມເບີ ຕໍ່ບໍ່ເຖິງໃນເດືອນເຊັບເທັມເບີ ໃນປີ 2024 ໃນ ຄອນອັນເກັບທີ່ເຈົ້າປ້າຍມັກມີການຕໍ່ສົ່ງຄ້າຂາຍວົວຄວາຍໃນ ໄດ້ຢູ່ຕາເງິນມ່ານ 33 ບິລຽນປາຍ. ເມື່ອໃນວັນທີ 3 ເດືອນທັນວາ 2025 ໃນ ລົງປອງຈຶ່ງໂຈຂ່າວ NUG ປືນເຜົາອອກເປັນທາງການວ່າ ເງິນກອງກາງອັນມີໄວ້ໃນຕາ 94 ເປີເຊັນ ເອົາໃຊ້ດີກວ່າໃນຂະການຊຶກເຢາະວ່ານະຄະ. ກ່ຽວກັບເລື່ອງໃນເສຍແລ ຜູ້ລົງແລ່ນຝ່າຍການມັກມີເຂົາ ກຳພອງກໍອ່ອນກັນທັດສ້າງວ່າ ເງິນກອງກາງ 94 ເປີເຊັນໃນ ໃຊ້ດີກວ່າໃນການຊຶກໃນ ອຳເປັນໄດ້ ກໍເປີວ່າໃນພື້ນທີ່ບາງຕຶກແທ້ໆນັ້ນ ຄົນເຊິ່ງເຮັດການລຸກຟື້ນເຂົາ ຍັງຕຶກໃນພາຫ້າງໂລດດັງ ຊ່ອຍແຖມເຄື່ອງກອງກາງຢູ່ວ່ານະຄະ. ເອົາຄະ ນີ້ກໍເປັນຂ່າວງາວນະຄະເນາະ ລອງອັນດ້າງຝ່າຍ NUG ເຂົານະຄະ ເພິ່ນພາວ່າເກັບໄດ້ເງິນຕັ້ງນຳຕັ້ງຫຼາຍນະຄະ ແລ້ວກໍ 94 ເປີເຊັນ ໄດ້ເອົາໃຊ້ກວ່າໃນການຊື້ເຢາະວ່ານະຄະ. ເອົາຄະ ກຳອື່ນສະໃນກໍຍິນຊົມນັບຢາມກຸມມຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສຍງຢູ່ຄະ ຍິນຊົມນັບຢາມຢ່ານຳເສ ຂາວໃຈກໍເດຍມາສົ່ງຄະ.